ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་ཁག་ན་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་བསྐྱར་ཀ་བོ་རྒྱལ་སྲས་ཞི་བ་ལྷས་གསུང་ང་མཛད་མཁན་ནི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་ལེའུ་10ཡོད་མཁན་ནི་ནང་ནས་ལེའུ་གཉིས་པ་སྡིག་པ་བཤགས་པའི་ལེའུ། འོ་ད་དེ་བོ་ལ་ང་དང་ལེའུའི་གཞུང་བཤད་པ་དང་མཚན་བསྟན་པ་ནང་ང་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས། དེ་བོ་ལ་དེ་རིང་ང་དང་མཆོད་པ་འབུལ་བའི་ཡན་ལག་ཕྱག་འཚལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་ཞུས་ཏེ་ནང་ང་བཞི་ཡོད་མཁན་ནི་ནང་ནས་ད་ང་དང་དག་ས་སྡིག་པ་བཤགས་པའི་ཡན་ལག་སྐབས་ཡིན་ནོག་ཞུ། ད་དེ་བོ་ལ་དེ་རིང་ང་དང་སྟོབས་བཞི་དང་འབྲེལ་ཏེ་སྡིག་པ་བཤགས་ཅེས་ཡོད་མཁན་ནི་ནང་ནས་སྟོབས་དང་པོ་རྣམ་པ་སུན་འབྱིན་པའི་སྟོབས་ཞུ་མཁན་པོ་ཡིན་ནོག། ད་སྤྱི་ཡོངས་ནས་ང་དང་ཡིན་དང་ང་ལ་ཞུ་མཁན་ཚོ་བ་སུན་འབྱིན་པའི་སྟོབས་ཞུ་ན་ང་དང་ཚེ་འདི་ནས་ཁ་ཡིན་འགྲོ་ཡང་ན་མ་སྐྱེ་བ་སྔན་མ་ནས་སྔན་མ་ཡིན་འགྲོ་ལུས་རྟེན་ཡིན་ན་གཅིག་པོ་མིན་པ་ང་དང་མིའི་ལུས་རྟེན་གཅིག་པོ་མིན་པ་ག་ཟུག་ལུས་རྟེན་གཅིག་གི་ཁ་བླངས་ཏེ་སྡིག་པ་ཞིག་བསགས་ཏེ་ཡོད་ན་ཡང་དེ་སྡིག་པ་ཚང་མ་ང་དང་དེ་ནི་མ་མང་པོ་ཞིག་ཏན་ཏན་ལ་བསགས་ཏེ་ཡོད་ཅེས་འདུག། ཅི་ཡ་ཞུ་ན་དག་ས་རང་ང་དང་རང་ཡིན་ན་ལུས་རྟེན་ཁོ་རའི་ཁ་བསམ་བློ་བཏང་སྟེ་ཁྱེར་ན་ཡང་སྡིག་པ་མང་པོ་ཞིག་བསགས་འདུག། དེ་ན་ནང་ཙོགས་ལ་སྔན་མའི་ལུས་རྟེན་ཀུན་ནས་གང་ཐབས་ས་དང་བསགས་ཏེ་ཡོད་དེ་ནོག། འོ་ད་དེ་སྡིག་པ་ཚང་མ་དག་ཅེས་སི་ཕི་ཡ། དེ་ནི་ང་དང་སྡིག་པ་ཚང་མ་ཡིད་དུ་བ་བཅོས་ཏེ། དེ་ནི་རེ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 ་ནས་དེ་ནི་ང་དང་ད་རང་ངི་ཀ་བོ་ཁྱེད་དང་རང་ཉིད་རང་ཉིད་ལྐོག་ཏུ་མ་གྱུར་པ་གསུང་མཁན་ཚོ་བ་རང་ངི་རྒྱུས་པོ་མང་ཆེ་རིག་པོ་རང་ང་ཆ་ནོག། ཕི་ལོག་གི་མི་ཚོ་ཚོ་བཅོས་ཏེ་མང་པོ་ཞིག་བཤད་ད་ནོག་པ་ཡིན་ན་ཡང་རྒྱུས་ངོ་མ་བོ་རང་ང་ཆ་ནོག་པ། དེ་སོང་པ་སང་རང་ངི་སྡིག་པ་ཅི་དང་ཅི་ཞིག་བསགས་ཏེ་དང་རང་ངི་ཡིད་དུ་དང་རང་ངི་རྒྱུས་ཡོད་པ་སང་དེ་ཚང་མ་ཡིད་དུ་བཅོས་ཏེ་དྲན་ཏེ་ནང་དེ་ང་དང་ད་བཤགས་ཡུལ་གསལ་བཏབ་སྟེ་དེ་བོ་ལ་དེ་ང་དང་བཤགས་པ་ཕུལ་དགོས་ཤེས་ཅན་པོ་རྣམ་པ་སུན་འབྱིན་པའི་སྟོབས་ཞུ་ཀྱག། ད་སོང་པ་སང་དེ་བས་ན་ང་མདང་ག་ཟུག་གི་ང་དང་སྡིག་ཅན་བདག་གིས་སྡིག་པ་གང་། ཤིན་ཏུ་མི་བཟད་བགྱིས་པ་དེ། ཐམས་ཅད་འདྲེན་པ་རྣམས་ལ་བཤགས། གསུངས་པ་མཛད་དེ་དེ་ནི་ང་བདེན་པའི་རང་སྡིག་པ་མ་མང་པོ་ཡུན་རིང་མོ་ནས་བསགས་ཏེ་ཡོང་མཁན་ནི་མིའི་སྡིག་ཅན་ཅིག་ཡིན་པིན། ད་དེ་ཙོགས་པའི་སྡིག་པ་བསགས་མཁན་ནི་མིའི་རྒད་པོ་ང་ཙོགས་པོ་ཁྱེད་དེ་ན་སྡིག་པ་བོ་ཚང་མ་ཁུར་ཏེ་མ་ནེ་མ་ནེ། དེ་ནས་ཤི་ཆ་ཆ་ཞིག་དེ་ཟུག་ཞིག་མ་ནེ་མེན་པ། སྡིག་པ་ཁུར་ཏེ་མ་ནེ་མ་འདུག་པ། དེ་ནས་ཨི་ཙོགས་སེ་སྡིག་པའི་ནང་ན་ཁྱེད་དེ་ན་ཀ་བོ་ཤིན་ཏུ་མི་བཟད་པ་སོང་ན་མཉམ་པོ། དེ་ནས་སྡིག་པའི་ནང་ན་པ་མ་ནེ་ང་དང་ནུས་པ་ཆེན་མོ་ཅན། འོ་སྐྱོན་ཆེན་མོ་ཅན། འོ་དེ་ནས་ང་དང་ངན་སོང་ངི་ནང་ཐག་ཆོད་དེ་ང་དང་ཁ་ཏང་ཁྲིད་ཁྱེར་ཅེས་ཅན་ནི་དེ་ཟུག་གི་སྡིག་པ་མ་ཆེན་མོ་མང་པོ་ཞིག་བསགས་འདུག། སོང་པ་སང་ན་ཨི་ཙོགས་སེ་དེ་ནས་ང་དང་དེ་སྡིག་པ་ཆེན་མོ་དེ་ན་ནང་ཆེ་ཤོས་པོ་ད་ང་དང་གཙོ་བོ་དཀོན་མཆོག་གསུམ་དང་འབྲེལ་ཡོད་མཁན་ནི་དེ་ནས་ང་དང་ནོར་རྫས་རིགས་ཚང་མ་ནང་བརྐུས་ཏེ་ཡོད་མཁན་དཀོན་མཆོག་གསུམ་དང་འབྲེལ་ཡོད་མཁན་ནི་ང་དང་ག་ཟུག་ཁ་བཏང་སྟེ་ཡོད་མཁན་དཀོན་མཆོག་གསུམ་དང་འབྲེལ་ཡོད་མཁན་ནི་ག་ཟུག་སེམས་མི་ནང་ནས་ཁྱེད་དེ་ན་བསམ་པ་ངན་པ་སོག་པོ་རིགས་ལོག་ལྟའི་རིགས་ཟེར་ར་ཙོགས་སྐྱེས་ཏེ་ཡོད་མཁན་དེ་ཚང་མ་མི་བཟད་པ་སྡིག་པ་ཤིན་ཀ་བོ་ཁྱེད་དེ་ན་ང་དང་མ་ནི་སྡིག་པ་ཚབས་ཆེན་མོ་ཡང་ན་སྡིག་པའི་ནང་ནས་ཡང་ཁྱེད་དེ་ན་ནུས་པ་ཆེན་མོ་ཅན་སྡུག་བསྔལ་ཆེན་མོ་དང་བཅས་ཅན་ནི་སྡིག་པ་མང་པོ་ཞིག་བསགས་སུ་འདུག། དེ་ཚང་མ་འོ་ད་སྐྱབས་ཡུལ་གསལ་བཏབ་སྟེ་ཡོད་མཁན་ཐམས་ཅད་མཁྱེན་པ་གཙོ་བོ་བཅོས་སེ་དེ་ནི་དེ་སྐྱབས་ཡུལ་ཀུན་ལ་ངས་བཤགས་པ་ཞུ་ཨེ་གསུང་བ་མཛད་མཁན་པོ་མདང་ཡིན་ནོག། ད་དེ་རིང་ང་དང་ཡང་སྐྱར་ཡི་ཁ་ནས་ད་ཅི་ཡོང་ཅེས་ནོག་ཞུ་ན། ད་གཙོ་བོ་དེ་རིང་རྩ་བའི་ནང་དེ་བོ་གསུང་བ་མཛད་དེ་འདུག་པ། བདག་ནི་སྡིག་པ་མ་བྱང་བར། སྔོན་དུ་འགུམ་པར་འགྱུར་དུ་མཆི། ཇི་ལྟར་འདི་ལས་ངེས་ཐར་བར། མྱུར་བའི་ཚུལ་གྱིས་བསྐྱབ་ཏུ་གསོལ། གསུངས་ཏེ་ད་ཨི་བའི་ནང་ཅི་ཡིན་ཀྱང་ཞུ་ན། གཙོ་བོ་ང་དང་ཡིན། ད་རང་གི་སྡིག་པ་ཙམ་ཞིག་བསགས་ཏེ་ཡོད་ན་ཡང་། ད་ང་དང་དེ་སྡིག་པ་བསགས་ཏེ་ཡོད་མཁན་པོ་ཚང་མ་མགྱོགས་པ་ནང་མགྱོགས་པ་བཤགས་པ་ཕུལ་ཏེ་དེ་ནས་སྡིག་པ་ནང་ང་དང་ ཐག་རིང་མོ་ཞིག་ག་ལུས་ཅེས། སྡིག་པ་ནང་ཁ་བྲལ་ཏེ་ལུས་ཅེས་སི་ང་ཏང་བསམ་བློ་ཞིག་ཡང་ན་དེ་ཙོགས་སི་ང་ཏང་འདོད་པ་ཞིག་སྐྱེ་དགོས་ཤེས་སི་ཕི་ཡ་ཁག་ཆེན་མོ་ཡིན་མཁན་ནི་ཚུལ་ལ་གསུང་བ་མཛད་དེ་ནོག། གསུངས་པ། བདག་ནི་སྡིག་པ་མ་བྱང་བར། སྔོན་དུ་འགུམ་པར་འགྱུར་དུ་མཆི། གསུངས་སོ། ད་ངས་ཀ་བོ་ཁྱེར་ཏེ་ན་སྔན་ལ་བསགས་ཏེ་ཡོད་མཁན་ནི་དེ་རིང་གི་མི་ཚེ་གཅིག་པོ་མིན་པ་མ་གོ་མ་ནས་བསགས་ཏེ་ཡོད་མཁན་ནི་སྡིག་པ། དེ་ནང་མ་ཚད་པའི་དག་སའི་མི་ཚེ་ཁ་བསགས་ཏེ་ཡོད་མཁན་ནི་ལུས་སི་སྡིག་པ། ངག་གི་སྡིག་པ། ཡིད་ཀྱི་སྒོ་ནས་བསགས་ཏེ་ཡོད་མཁན་ནི་ཙམ་ཞིག་སྡིག་པ་ཞིག་ཡོད་ནའང་། དེ་ཙོགས་སི་སྡིག་པ་མ་བྱང་བར་ཞུ་ན་མཉམ་པོ་བསགས་ཏེ་ཡོད་མཁན་ནི་སྡིག་པ་བོ་བྱང་བ་ཞུ་ན་དེ་སྡིག་པ་བོ་ཉེས་པ་བོ་ཁྱེར་ཏེ་ན་ཆུང་ངུན་བཏང་ཅེས་ཅན་པོ་ལ་བྱང་བ་ཞུ་ཀྱག། ད་སྡིག་སྦྱང་བཅོས་སྒྲིབ་སྦྱོང་བཅོས་ཞུ་མེད་ད། སོང་པ་སང་དེ་ཙོགས་སི་ཉེས་པ་བོ་ཆུང་ངུན་ཆ་ཅེས་སི་ཕི་ཡ་སྡིག་པའི་ཀ་བོ་ཁྱེར་ཏེ་ན་ང་ཏང་གཉེན་པོ་རྒྱུད་ལ་བསྟེན་དགོས་ས་ནོག་པ། གཉེན་པོ་ཐོག་པའི་ཀ་ཉམས་ལེན་བཅོ་དགོས་ས་ནོག་པ། དེ་ཙོགས་སི་མ་ནི་ཉམས་ལེན་མ་བཅོ་ཅེས་ཤིག་མ་ཆ་ཞུ་ནོག། ད་སྡིག་པ་མ་བྱང་བར། སྔོན་དུ་འགུམ་པར་འགྱུར་དུ་མཆི། གསུངས་ན་མཉམ་པོ་རང་སྡིག་པ་མང་པོ་ཞིག་བསགས་ཏེ་ཡོད་མཁན་ནི་དེ་ཉེས་པ་བོ་ཆུང་ངུན་བཏང་ཅེས་སི་ཕི་ཡ་ཆོས་དགེ་བ་ཞིག་རྒྱལ་ལ་ཞིག་སྒྲུབ་མ་ཐུབ་པའི་སང་སྔན་ལ། འགུམ་པར་འགྱུར་དུ་མཆི་ཟེར་ན་མཉམ་པོ། དེ་ནི་ཀ་ཟུག་ང་ཏང་སྔན་ལ་གལ་ཏེ་སྐད་ང་ཏང་ཤི་ཅེས་སི་མ་ཉེན་ཁ་ཆེན་མོ་ཞིག་འདུག་ཧེ། འཇིགས་སྣང་ཆེན་མོ་ཞིག་འདུག། སོང་པ་སང་། ད་དེ་ཙོགས་སི་ང་ཏང་འཇིགས་སྣང་ཆེན་མོ་བོ་སྔན་ལ་སླེབས་ཏེ་སྡིག་པ་བོ་བཤགས་མ་ཚར་ལ་འཇིགས་སྣང་བོ་སླེབས་ཏེ་ང་ཏང་བདེན་པ་རང་དེ་ཙོགས་སི་ང་ཏང་འཇིགས་པ་ནང་རགས་ཏེ་ང་ཏང་ཤི་ཀ་ཆ་ན། ད་ཅི་ནོག་ཞུ་ན་དེ་ཙོགས་སི་སྔ་ནས་བསགས་ཏེ་ཡོད་མཁན་ནི་སྡིག་པ་བོ་མང་པོ་ཞིག་ཁུར་ཏེ་དེ་ནི་ང་ཏང་ཤི་དགོས་པ་སང་། དེ་བས་དེ་ནི་ང་ཏང་བདེན་པའི་ཁོ་ཐར་ཅེས་མ་ནི་མེད་པ། ཡང་མེད་ན་ནི་ང་ཏང་ངན་སོང་ང་ཆ་ཅེས་ཅན་ནི་སྡིག་པ། ཡང་མེད་ན་འཁོར་བའི་ནང་འཁོར་ཅེས་ཅན་ནི་སྡིག་པ། སྡུག་བསྔལ་མ་མང་པོ་ཞིག་ཡོང་ཅེས་ཅན་ནི་སྡིག་པ་ཞིག་ཡོད་པ་དེ་བོ་ལ་བརྟེན་ཏེ་སྡུག་བསྔལ་ཞིག་ཡོང་པ་སང་ཇི་ལྟར་འདི་ལ་ངེས་ཐར་པ། ད་དེ་ཙོགས་སི་སྡུག་བསྔལ་བོ་ང་ཞ་ཚང་མ་སུའང་དགོས་ཤེས་མེད་རག། སེམས་ཅན་གཞན་ཅིག་གི་ནང་དགོས་ས་མ་ནོག། སོང་པ་དེ་ཙོགས་སི་སྡིག་པ་བོ་ཁྱེར་ཏེ་ན་རགས་ཏེ་ངན་སོང་གི་སྡུག་བསྔལ་འཁོར་བའི་སྡུག་བསྔལ་ཚང་མ་ཡོང་ཅེས་ནི་ཐག་ཆོད་དེ་ནོག། ད་དེ་མི་ཡོང་ཅེས་སི་ཕི་ཡ་ཟེར་འདི་ལས་ངེས་པར་ཐར་བར། ད་ཀ་བོ་འདི་ལས་ངེས་ཐར་བ་གསུངས་ན་མཉམ་པོ་དེ་ནི་ཨི་སྡུག་བསྔལ་ནང་འཁོར་བའི་ནང་ངན་སོང་གི་སྡུག་བསྔལ་ཚང་མ་ནི་ཐག་ཆོད་དེ་མ་ནི་ག་ཟུག་ལ་ང་ཏང་ཐར་ཅེས་སི་ཕི་ཡ། ཐར་ཅེས་པོའང་ཁྱེར་ཏེ་ན་མྱུར་བའི་ཚུལ་གྱིས་བསྐྱབ་ཏུ་གསོལ། ད་ཨི་ཐར་ཅེས་སི་ཕི་ཡ་དེ་ནི་དུས་ཀུ་ལེ་ཀུ་ལེ་ཞིག་ག་ཐར་ཅེས་སི་མ་ནི་ཨ་ཟུག་ཞིག་མ་ནི་མ་མཛད་བླ་མ་མཁྱེན། ད་ང་མགྱོགས་པ་ནང་མགྱོགས་པ་ཨི་སྡིག་པ་ཚང་མ་ནང་ཐར་ཅེས་སི་ཕི་ཡ། མགྱོགས་པ་ནང་མགྱོགས་པ་ཨི་སྡུག་བསྔལ་ཚང་མ་མི་ཡོང་ཅེས་སི་ཕི་ཡ་ང་ཞ་སྐྱོབ་པ་མཛད་གསུངས་པ་མཛད་དེ་ད་དེ་བོ་གཙོ་བོ་དེ་ནི་ཀ་ཟུག་ཁྱེར་ཏེ་ན། ད་ཨི་སྡིག་པ་བོ་ཚང་མ་ནང་ང་ཡ་མི་ཡོང་ཅེས་སི་ཕི་ཡ་ང་ཞ་དེ་ནི་ཐབས་ཤིག་སལ་ལ་མཛད་ཟེར་ཏེ་ད་རང་ནང་རང་ངི་དེ་ནི་ཨུ་ཚུགས་བཏང་སྟེ་རང་རྒྱལ་བཏང་སྟེ་མཉམ་པོ་དེ་ནི་ཀ་བོ་ང་ཏང་ཚོགས་ཞིང་བོ་ལ་གསལ་འདེབས་བཅོ་ཅེས་ཟེར་ནོག། དེ་བས་ཀ་ནི་ཅི་ཡོང་བ་ཀྱག་ཞུ་ན། ད་སྡིག་པ་བོ་བསགས་ཏེ་ཡོད་མཁན་བོ་དུས་ཐུང་ངུན་ཅིག་གི་ནང་ཁོ་ང་ཏང་བཤགས་ཏེ་མེད་ནི་ཐག་ཆོད་དེ་འགྲིག་ཅེས་མེད་ནོག། སོང་པ་ཨི་སྡིག་པ་ཡི་ནུས་པ་བོ་ཁྱེར་ཏེ་ང་ཏང་དུས་ཐུང་ངུན་ཅིག་གི་ནང་ཁོ་ཙམ་ཉན་མཁན་ང་ཏང་ཧུ་ཤར་བཅོས་ཏེ་བརྩོན་འགྲུས་སུ་བཏང་མཉམ་པོ་བཅོས་ཏེ་དེ་ནི་ང་ཏང་ཨི་བོ་བཤགས་ཅེས་སི་ཀ་ཟུག་ང་ཏང་སེམས་མི་ནང་ཐུགས་བསམ་ཡང་ན་དེ་ཙོགས་སུ་འདོད་པ་ཞིག་ཀ་ཟུག་ལ་སྐྱེ་དགོས་ཤེས་ཡིན་མཁན་ནི་སྐོར་ལ་གསུང་བ་མཛད་དེ་ནོག། ད་ཨི་ཁ་ནི་དེ་ནི་ང་ཏང་ཡིད་བརྟན་མི་རུང་འཆི་བདག་འདི། བྱས་དང་མ་བྱས་མི་འདོད་པས། ན་དང་མི་ན་ཀུན་གྱིས་ཀྱང་། གློ་བུར་ཚེ་ལ་ཡིད་བརྟན་མེད། གསུང་བ་མཛད་དེ་འདུག་པ། འོ་ད་སོང་པ་སང་ནི་ད་རང་གི་སྡིག་པ་བོ་དེ་ནི་དག་ས་སྔན་ལ་མགྱོགས་པ་ནང་མགྱོགས་པ་བཤགས་དགོས་ཤེས་འདུག་བསམ་མཁན་ནི་བསམ་པ་ནང་རགས་ཏེ་མགྱོགས་པ་ནང་མ་བཤགས་ན་ཅི་ཆ་ཀྱག་ཞུ་ན། ང་ཏང་མྱུར་བ་ཉིད་དུ་དེ་ནི་ཀ་བོ་མགྱོགས་པ་ནང་མགྱོགས་པ་ང་ཏང་དུས་ཐུང་ངུན་ཅིག་གི་ནང་ང་ཤི་ཆ་ཅེས་ཅན་ནི་ཉེན་ཁ་ཆེན་མོ་འཇིགས་སྣང་ཆེན་མོ་ཅན་ཅིག་ཏན་ཏན་ལ་འདུག། སོང་པ་སང་ནི་ཨི་ཙོགས་སི་གལ་ཏེ་ང་ཏང་ཤི་མ་ཤི་སང་སྔན་ལ་རང་གི་སྡིག་པ་བསགས་ཏེ་ཡོད་མཁན་བོ་འོ་ད་ཐག་ཆོད་དེ་ང་ཏང་བཤགས་པ་ཕུལ་དགོས་ཤེས་ཅན་ཁག་ཆེན་མོ་འདུག། དེ་ཟུག་ཡིན་མཁན་བོ་བྱས་ཏེ་ཡིད་བརྟན་མི་རུང་འཆི་བདག་འདི། ད་ང་ཏང་ད་པ་དལ་པོ་འོ་ཅིག་བཅོས་ཏེ་ལོ་ལོ་བཅོས་ཏེ་ད་སྡིག་པ་བསགས་ཡིན་གང་བསགས་ཡིན་ཆ་ནོག་པ། ཡིན་ན་ཡང་ང་ཏང་དེ་ནི་ད་རུང་དེ་བསམ་པ་ཅང་འཁོར་ར་ནོག་མཉམ་པོ་ད་ཀུ་ལེ་ཀུ་ལེ་ཅིག་ག་བཤགས་པ་ཕུལ་ན་འགྲིག། ད་རུང་ང་ལོ་ལོ་བཅོས་ཏེ་འདུག་ཡིན། ད་རུང་ང་ལོ་20་30་ཅིག་མ་ནེ་མེན། ད་རུང་ངས་ཐག་བཅད་དེ་མ་ནེ་ནང་ཁང་པ་མང་པོ་ཞིག་རྩིག་དགོས་ཡོད། རྒྱུ་དཔལ་འབྱོར་མང་པོ་ཞིག་སྒྲུབ་དགོས་ཡོད། ཐོབ་དགོས་ས་མང་པོ་ཞིག་གི་ཕི་ཡ་བརྩོན་དགོས་སའང་ཡོད། འོ་དེ་སོང་པ་སང་དེ་ཚང་མ་ཐོབ་སྟེ་དེ་ཚང་མ་འགྲུབ་སྟེ་དེ་ཚང་མ་འཛོམས་ཏེ་མེ་ནེ་ད་སྡིག་པ་བཤགས་པ་ཕུལ་ཅེས་ཤིག་ཆ་ཅེས་མི་རག་བསམ་མཁན་ནི་བསམ་པ་ལོ་ལོ་ན་མཉམ་པོ་ཡོང་ང་ནོག་པ། ཡིན་ན་ཡང་དེ་ཙོགས་སི་བསམ་པ་བོ་འཁོར་མཁན་ནང་དེ་ཙོགས་སི་འཆར་གཞི་ཚང་མ་ལ་ཏན་ཏན་ཅིག་ཡོང་ང་ནོག་ཟེར་ན་ངེས་པ་མ་ནེ་མེད་ཀྱག། ཡིད་བརྟན་མི་རུང་འཆི་བདག་འདི། ཅི་ཡ་ཞུ་ན་ང་ཏང་འཆི་བདག་གི་འཇིགས་པ་ཡོངས་ཏེ་ཤི་ཅེས་སི་ཆ་ནེ་ དུས་པོ་ནམ་ཞིག་སླེབས་ཡིན་ཟེར་མཁན་པོ་ཅང་རྒྱུས་ཤིག་མ་ནེ་མེད་ཀྱག། དེ་མེད་མཁན་པོའི་བྱས་ཏེ་བྱས་དང་མ་བྱས་མི་འདོད་པས་གསུངས་སོ། ད་ཀ་བོ་ང་ཏང་ཡིན། ད་དག་ས་ང་ཏང་ཅི་ལོ་མི་ཚེ་འདི་ནས་ཁ་ཀ་བོ་རང་ངི་ད་བརྩམས་ཏེ་ཡོད་མཁན་ནི་དེ་ནས་ཀ་ཟུག་ང་ཏང་ངི་ལས་པོ་ཚང་མ་བཅོ་ཚར་བའི་སྟེང་ནས་སྡིག་པ་བོ་བཤགས་པ་ཕུལ་ཡིན་བསམ་མཁན་ནི་བསམ་པ་མ་ནེ་མེན་པ། དེ་ནས་ཀ་ཟུག་ང་ཏང་ད་བསམ་པ་བོ་གཙོ་བོ་ཨི་བོ་ལ་དེ་ནས་ང་ཏང་ཏན་ཏན་ཅིག་མ་ནེ་མེད་ཀྱག། དེ་སོང་པ་སང་ཀུ་ལེ་ཞིག་ག་ངས་རྩོམ་ཡིན་བསམ་མཁན་ནི་ཀུ་ལེ་ཞིག་ག་ཆོས་ཞུ་ཡིན་ཀུ་ལེ་ཀུ་ལེ་ཞིག་ག་བཤགས་པ་ཕུལ་ཡིན་བསམ་མཁན་ནི་བསམ་པ་བོ་རགས་ཏེ་དེ་བཤགས་པ་ཕུལ་ཅེས་ཅན་ནི་ལས་པོ་འགོ་འཛུགས་མ་བཅོ་ཨ་སང་ཞུ་ནོག་ད། ཡང་ན་ད་དེ་ཙོགས་སེ་འགོ་འཛུགས་བཅོ་ཚར་བའི་སྟེང་ན་བྱས་དང་བཅོ་ན་བཅོ་ཚར་མཁན། ཡང་ན་ང་ཏང་བཅོ་ཚར་ཏེ་འགོ་འཛུགས་ཅིག་བཅོས་ཏེ་བཅོས་ཟིན་ཅིག་ནང་ད་ཡོད་དེ་ཡོད་དེ་དུས་སྐབས་ཤིག་ཡིན་ན་ང་ཏང་ཤི་ཅེས་ཅན་ནི་ཡོང་ང་ནོག། ཡང་ན་ང་ཏང་འགོ་འཛུགས་མ་ནེ་མ་བཅོ་བ་མ་ནེ་ཕངས་སེ་བོར་དང་ད་རུང་ཅིག་ངས་ཀུ་ལེ་ཡ་བཅོ་ཡིན་བསམ་མཁན་ནི་བསམ་པ་ནང་རགས་ཏེ་ཕངས་སེ་བོར་དང་མཁན་ནི་ཡོད་པ་སང་དེ་ཙོགས་སེ་ང་ཏང་མ་བྱས་པ། ད་དེ་ཙོགས་སེ་དེ་ནི་ང་ཏང་ད་རུང་མ་ནེ་ལོ་ལོ་བཅོས་སེ་འདུག་སྟེ་ཡོད་མཁན་ནི་ང་ཏང་ད་སྲུངས་ཏེ་ཡོད་མཁན་ད་རུང་སུ་ཞིག་ཀ་བོ་དུས་སི་ཕི་ཡ་སྲུངས་ཏེ་རང་ལས་པོ་སྒྲུབ་སྟེ་མ་ནེ་བཅོ་ཉན་ཅེས་མེད་རག། དེ་ནི་དེ་ལས་སྒྲུབ་སྒྲུབ་པ་སྲུངས་ཏེ་ཡོད་མཁན་ང་ཏང་ལོ་ལོ་བཅོས་སེ་འདུག་སྟེ་ཡོད་མཁན་དེ་ཙོགས་ཤིག་ཡིན་ན་ཡང་ཞུ་ནོག། ད་དག་ས་ཡི་ཙོགས་ཡོད་པའི་དུས་སྐབས་ཡིན་ན་ང་ཏང་མང་ཆེ་རིག་པོ་རང་གཟུགས་པོ་ཐང་པོ་ཡོད་མཁན། དེ་ན་ཙོགས་དེ་ནི་ང་ཏང་རང་ངི་གཟུགས་པོའི་ཁ་ནས་ཙམ་ཞིག་ཁྱུད་དེ་རང་སེམས་མི་ཐོག་པའི་ཁ་ནས་བསམ་བློ་ཙམ་ཞིག་ང་ཏང་འཇིག་རྟེན་ཆོས་བརྒྱད་ནང་རགས་ཏེ་བཀོལ་ཐུབ་པའི་དེའི་དུས་པའི་ནང་ང་དེ་ནི་ང་ཏང་ཨི་ཟུག་པ་ཧུ་ཤར་ཙོགས་ཤིག་འཇིག་རྟེན་ནི་དེ་ལས་པའི་ནང་ང་སྙིང་བཏང་སྟེ་འཇིག་རྟེན་ནི་ལས་པའི་ནང་ང་གཟུགས་པོའི་ནུས་པ་བོ་ཚང་མ་དེ་བའི་ཁ་ང་ཏང་བཀོལ་ལ་ནོག་པ། ཡིན་ན་ཡང་ད་དེ་བོ་ང་ཏང་བསམ་པ་གཅིག་པོ་ཞིག་གི་ངེས་པ་མེད་དོ་ནོག། ཅི་ཡ་ཞུ་ན། དེ་ནི་དེ་ཙོགས་པོ་ན་དང་མེད་ན་ཀུན་གྱིས་ཀྱང་། གློ་བུར་ཚེ་ལ་ཡིད་བརྟན་མེད་གསུངས་པ་མཛད་དེ་འདུག་པ། ད་ང་ཏང་དག་ས་ད་ང་མ་ནེ་ཟུར་མོ་ཅང་མེད་རག། ད་རྟིང་མ་ང་ཏང་གཟུགས་པོ་ཟུར་མོ་ཞིག་ཡོང་ཅེས་འགོ་འཛུགས་བཅོས་པ་ནེ་ཕར་ལ་ནེ་དེ་ནེ་ཆོས་ཤིག་མ་ནེ་ཅི་བཅོ་ཡིན། ད་ང་ཏང་སྤིང་མོ་འགྲུལ་མི་ཐུབ་པིན་ཅིག་ན་ནི་ཆོས་ཤིག་མ་ནེ་ཅི་བཅོ་ཡིན། མིག་གིས་མ་མཐོང་ཙ་ན་ཆོས་ཤིག་མ་ནེ་ཅི་བཅོ་ཡིན། རྣམ་ཅོག་ག་མ་ཚོར་ཙ་ན་ཆོས་ཤིག་མ་ནེ་ཅི་བཅོ་ཡིན། ད་དེ་ན་ཙོགས་ང་ཏང་བསམ་བློ་བརྟན་པོ་དྲན་པ་བརྟན་པོ་ཞིག་མེད་ཙ་ན་ཆོས་ཤིག་མ་ནེ་ཅི་བཅོ་ཡིན། ཡིན་ནའང་དག་ས་ང་ཞ་དྲན་པའང་བརྟན་པོ་རག། མིག་གིའང་མཐོང་འདུག། སྤིང་མོའང་རྒྱལ་ལ་འགྲུལ་ཉན་ན་རག། རྣམ་ཅོག་གའང་རྒྱལ་ལ་ཚོར་ར་རག། སོང་པ་ཨི་དུས་པའི་ཁ་ང་ཡ་ཐག་ཆད་དེ་དེ་ནི་འཇིག་རྟེན་ནི་ནང་ཡོད་མཁན་ནི་ཨི་དེ་ནི་དགོས་ཤེས་ཅན་ཚེ་འདི་ནི་ཁ་དགོས་ཤེས་ཅན་པོ་ཚང་མ་ཕི་ང་ཞ་བརྩོན་ཡིན། པེ་ནེ་བཅོ་ཡིན། ང་ཞ་ཨི་བའི་ཁ་བརྩོན་ཡིན། ང་ཞ་དེ་ནི་སུ་སང་རྒྱལ་ཁ་ལོན་བཅུག་ཡིན་བསམ་མཁན་ནི་བསམ་པ་ནང་རགས་ཏེ་དེ་ཟུག་གི་མཛད་ད་ཀྱག་པ་ཡིན་ན་ཡང་འོ་ད་དེ་བོ་དེ་ནི་ང་ཏང་དག་ས་གཟུགས་པོ་ཐང་པོ་ཞིག་ཡོད་མཁན་པོ་ཆོས་དགེ་བ་ཞིག་གི་ཐོག་ཁ་ཙམ་ཉན་མཁན་རྒྱལ་ལ་ཞིག། རང་ངི་མིག་མཐོང་མཁན་པོའང་ཆོས་སུ་ཐོག་པའི་ཁ། རྣམ་ཅོག་ཚོར་མཁན་པོའང་ཆོས་སུ་ཐོག་པའི་ཁ། སེམས་མི་ནང་ནེ་བསམ་མཁན་པོའང་ཆོས་སུ་ཐོག་པའི་ཁ། དེ་ནང་ནེ་དྲན་པ་ནང་ཤེས་བཞིན་ཀུན་ནང་ཆོས་སུ་ཐོག་པའི་ཁ་མ་བོར་ན། དེ་ནི་མགྱོགས་པ་ནང་མགྱོགས་པ་ང་ཏང་ཟུར་མོ་མ་ཡོང་མཁན་ནི་མི་ཞིག་ག་ཟུར་མོ་ཡོང་ཅེས་དང་། དེ་ནི་ང་ཏང་ཟུར་མོ་མ་ཡོང་མཁན་ནི་མི་ཚང་མ་སྔོན་ལ་གྲོངས་ཆ་ཅེས་དང་། འོ་དེ་ཟུག་གི་དེ་བོ་སྐོར་ལ་ཅང་ང་ཏང་རྒྱུས་ཆ་ཅིག་མ་ནེ་ཡོང་ང་མ་ནོག། ཁོས་ན་ཅང་ངེས་པ་ཅིག་མ་ནེ་མེད་ཀྱག། ཅི་ཡ་ཞུ་ན་དེ་རིང་ཟུར་མོ་མ་ཡོང་མཁན་ནི་མི་ཞིག་དུས་ཡུན་རིང་མོ་ཞིག་ག་ལུས་ཆ་ཞིག་ཅང་གང་ང་ཏང་ཞུ་ཤེས་ས་མ་ནོག། ན་དང་མེད་ན་ཀུན་གྱིས་ཀྱང་། གློ་བུར་ཚེ་ལ་ཡིད་བརྟན་མེད་གསུངས་སོ། དེ་ནི་ག་ཟུག་ཟུར་མོ་མ་ཡོང་མཁན་ནི་མི་ཞིག་ག་མདང་ཁོང་ཨི་ཀ་ནེ་ང་ན་མཉམ་པོ་སྤེ་ར་བཏང་ཡོད་པིན། ང་ན་མཉམ་པོ་ལས་ཤིག་བཅོ་ཡོད་པིན། དེ་རིང་ཁོང་གྲོངས་ཏོག་ཟེར་ར་ཟེར་མཁན་ནི་ཚོར་ར་ན་མཉམ་པོ་ཁོང་ཅང་ཟུར་མོ་མེད་པར་གྲོངས་ཆ་ག་ན་ཡོང་ང་ནོག། ད་དེ་ན་ཙོགས་པ་དེ་ནི་ཁོང་ཁ་ཅིག་ནི་མ་ནེ་སྨན་ཁང་ང་འདུག་སྟེ་ལོ་མང་པོ་སོང་། ད་ཟླ་བ་མང་པོ་སོང་། སྡིག་པ་རིག་མ་ནེ་ད་མ་ནེ་གྲོངས་མི་རུག་ཁ་ལ་ཟེར་ཏེ་དེ་ཚོའང་ཡོང་ང་ནོག། དེ་ནི་དེ་ཙོགས་སེ་ང་ཏང་དེ་བོ་ལ་ཅང་ཁོ་ཅི་ཆོག་ག་ར་མེད་ཀ་མེད་ཟུར་མོ་ཞིག་ཡོངས་ཏེ་ལོ་སྨན་ཁང་ང་འདུག་མཁན་ཚང་མ་ད་རུང་མ་གྲོངས་རག་པ། དེ་ནི་ང་ད་ཀ་ནེ་ཟུར་མོ་ཅང་ཡོངས་ཏེ་མེད་རག། སྨན་ཁང་ང་མ་སླེབས། ད་རུང་ཀ་ནེ་གྲོངས་ཅེས་ད་རུང་མེད་ཀྱག་ཧེ་ཟེར་མཁན་ནི་བསམ་པའང་འཁོར་ར་ཀྱག་པ་ཡིན་ནའང་དེ་བོ་ཅང་ང་ཏང་ཞུ་ཤེས་ཤེས་མ་ནེ་མེད་མཁན་ཅིག་ཡིན་ནོག། ཅི་ཡ་ཞུ་ན་དག་ས་ཡིན་ང་ཏང་ཨི་མི་ཚེ་བོའི་ཁ་ཏ་ན་གློ་བུར་བ་ཞུ་ན་དུས་ཐུང་ངུན་ཅིག་ཡིན་ནོག་ཞུ་ནོག། ད་མང་སྟེ་ཡང་དུས་ཚོད་ཐུང་ངུན་ཅིག་སོང་པ་སང་མགྱོགས་པ་ནང་མགྱོགས་པ། ད་ང་ཏང་ཨི་མི་ཚེ་བོའི་ཁ་ཏ་ན་མ་མགྱོགས་པ་ནང་མགྱོགས་པ་བུད་ཆ་མཁན་ཅིག། མགྱོགས་པ་ནང་མགྱོགས་པ་དེ་ནི་ང་ཏང་མི་ཚེ་བོ་ང་ཏང་ཤི་ཆད་ལ་ཐག་ཉེ་མོ་ཆེན་འདུག་མཁན་ཅིག། སོང་པ་སང་ནི་གློ་བུར་བ་ཞུ་སེ་ད་དེ་ཙོགས་སེ་མགྱོགས་པ་བུད་ཆ་མཁན་ཅིག་ཡིན་པ་སང་ཨི་བོ་ད་རུང་ང་ལས་མང་པོ་ཞིག་མ་འགྲུབ་པ་རག། སོང་པ་སང་ད་རུང་ང་ཅག་ཀུ་ལེ་ཡ་མ་ནེ་མི་ཤི་ཟེར་མཁན་ནི་དེ་ཟུག་གི་ང་ཏང་སྲུང་སེ་འདུག་དགོས་ཤེས་ཤིག་འདུག་ཤིག་ཅང་གང་མེད་དེ་ནོག། ཨི་ང་ཏང་དག་ས་མི་ཚེ་བོ་ལ་ང་ཏང་བརྟན་ཅེས་ཅན་ནི་མི་ཚེ་ཞིག་མ་ནེ་མེད་ཀྱག། སུ་ཞིག་གིས་དཔེར་ན་ང་ཏང་ཁྱོད་རང་ཐག་བཅད་དེ་ལོ་80 89 ཚག་པ་འདུག་ཡིན། དེ་ནས་ 80 89 ཚག་པ་ཁྱེད་རང་མ་འདུག་ན་ང་ཅི་ཟེར་ན་འགྲིག་ཟེར་ཏེ་དེ་རིང་བདེན་པའི་ང་ཏང་སུ་ཞིག་ཡིན་ན་ཡང་དེ་བོ་ལ་ང་ཏང་ཅི་ཞིག་བྱུང་བ་རེད། ཐེ་ཚེ་བཏང་སྟེ་འོ་དེ་ནས་ཁྱེད་རང་ཨི་བོ་ཐག་བཅད་དེ་ང་ཞིག་བྲིས་ཏེ་བཏང་ཟེར་ཏེ་སུའང་བྲིས་ཉན་ན་མ་ནོག་ཨ། འོ་དེ་ན་ཚོ་བ་དེ་ནས་ང་ཏང་ད་ང་ཏི་དག་ས་ཡི་མི་ཚེ་བོའི་ནང་ཁུ་ང་ཏང་དང་དེ་རིང་ཅི་ཆོག་ག་རེ་རྩིས་ཕིང་ཆ་ཆ་ནས་ལུགས་སྲོལ་མང་པོ་ཡོང་དོ་སོང་པ་སང་དེ་བོའི་ནང་ཁྱེད་དེ་ན་ཁོ་ཁ་ཅིག་ག་ན་བིང་དོ་ཁྱེད་རང་མི་ཚེ་ཚེ་འདི་ནས་ཁ་བར་ཆད་དོན་འདི་འདི་ཁ་བར་ཆད་དོན་ཟེར་ཏེ་དེ་ནས་ཨི་ནས་ཐར་ན་ཟེར་ཏེ་དེ་བོ་ང་ཏང་ན་དྲ་སྦྱར་ཏེ་ཡོད་མཁན་ནས་སྤེ་ར་གིན་བ། ད་ན་དྲ་སྦྱར་ཟེར་ར་ན་མཉམ་པོ་གལ་ཏེ་ཨི་ཁ་ནས་ཐར་ན་ཨི་ཚང་པ་ལུས་མཛད་མཁན་བོའང་དེ་བོའང་ཐག་ཆད་དེ་ངེས་པ་ཁག་པོ་ཡིན་ནོག། ཅི་ཡ་ཞུ་ན་དེ་ཁ་ནས་ཐར་པའི་སྟིང་ན་ཡང་ཁོ་ངེས་པ་མེད་མཁན་དེ་བོ་མང་ཆེ་རེ་ག་དེ་ཙོགས་ཤིག་ཡོང་ཀྱག་པ་ཡིན་ནའང་ཐག་ཆད་དེ་དེ་ན་རང་གཅིག་པའི་ཁ་ཡོང་དགོས་ཤེས་ཅན་ཐེ་ཚེ་ལ་འཁོར་དང་ས་ཐག་ཆད་སུའང་བཏང་ཉན་ཅན་ཁག་པོ་ཡིན་ཀྱག། འོ་དེ་སོང་པ་སང་ང་ཏི་དག་ས་མི་ཚེ་བོ་ལ་མ་ནས་རྟག་པ་བརྟན་གཞི་ཅན་ཅིག་ཅང་གང་མེད་དེ་ཡིན་ནོག་གསུང་བ་ཟེར་དེ་ཡིན་ཀྱག། ད་དེ་ཙོགས་སེ་བརྟན་གཞི་ཅན་ནི་མི་ཚེ་ཞིག་ནང་བརྟན་གཞི་ཅན་ནི་ང་ཏང་ད་ཅི་ཆོག་ག་རེ་མི་དེ་ནས་ག་ཟུག་ལས་སྤྱོད་སྟངས་ཅིག་ཡིན་འགྲོ་འཆར་གཞི་ཅིག་ཡིན་འགྲོ་ཅི་ཚང་མའི་ཁ་དེ་ཟུག་ཞིག་འགྱུར་ར་མེད་པ་སང་ན་ད་དེ་མ་ཚད་པའི་ཅི་ཡིན་ཀྱག་ཞུ་ན་ང་ཏང་ཐམས་ཅད་བོར་ཏེ་ཆས་དགོས་པར། བདག་ནི་དེ་ལྟར་མ་ཤེས་པས། མཛའ་དང་མི་མཛའི་དོན་གྱི་ཕྱིར། སྡིག་པ་རྣམས་ལ་རྣམ་པ་སྣ་ཚོགས་བྱ། གསུངས་པ་མཛད་དེ་འདུག་པ། ད་དེ་ཙོགས་སེ་ཧ་མ་གོ་བ་སང་ནས་ད་ང་ཏང་རྒྱུ་ནོར་དཔལ་འབྱོར་མ་མང་པོ་ཞིག་བསགས་སྒྲུབ་བཅོས་ཏེ་ཡོད་ཀྱག། ནང་ཁང་པ་མ་མང་པོ་ཞིག་བརྩིགས་ཏེ་ཡོད་ཀྱག། དེ་ན་གཙོ་བོ་དེ་ནི་ང་ཏང་དག་ས་གཟུགས་པོའི་ཁ་ཁྱུ་ད་ན་མཉམ་པོ་ང་ཏང་རང་ངི་དེ་ནི་ཕྲུ་གུའི་དོན་དག་གི་ཕི་ཡ་མ་རྒྱས་པ་བཅོས་ཏེ་ཡོད་ཀྱག། དེ་འོང་ཤེས་ནས་ས་སྐྱ་ཅིག་ཡོད་པ། དེ་འོང་ཤེས་ནས་ཅི་ལོ་ང་ཏང་མོ་ཊོར་འཁོར་ལོ་ཞིག་ཡོད་པ། དེ་སང་ཚ་ལག་པ་ཁྱེད་རང་ང་དེ་ནི་བེང་ངི་ནང་ཨི་ཙམ་པེ་ནེ་ཞིག་ཡོད། དེ་ནི་ཀ་རོར་མང་པོ་ཞིག་བོར་ཏེ་ཡོད། དེ་མ་ཚད་པའི་ད་ཁྱོད་རང་ཨ་ནི་ས་སྐྱ་དང་འགྲིག་ཙམ་རྒྱ་ལ་ཡོད། དེ་མ་ཚད་པའི་ད་ཁྱོད་རང་ད་རུང་ཡིན་ན་ང་ཞེ་ཨ་ཕ་ཨ་མ་གཉིས་ཀའི་སྐྱོན་ཅིག་ན་ཡོད། ཁྱོད་རའི་དོན་དག་པ་བཅོས་ཏེ་ཧེ་ཟེར་ཏེ་ད་འོ་དེ་ཚོ་ང་ཏང་རང་ངི་ཕྲུ་གུའི་དོན་དག་རང་ངི་དེ་ནི་གཉེན་དྲུང་པའི་དོན་དག་ད་ཅི་རྒྱུ་སུ་ང་ཏང་རང་ད་འགྲིག་ཙམ་འདུག་པ། ད་ང་ཏང་གཉེན་ཉེ་འཁོར་ཁུ་ནང་ཚ་བའི་རིགས་ཕན་ཐོགས་ན་བསམ་མེ་རག་ཟེར་ཏེ་དེ་ཟུག་གི་ཕི་ཡ་དེ་ནི་ཁོང་ནི་ཕི་ཡ་འབད་བརྩོན་བཅོས་ཏེ་ང་ཏང་ལུས་ངག་ཡིད་གསུམ་ཁྱུད་ཙ་ན་དེ་ནི་འཇིག་རྟེན་ཆོས་བརྒྱད་ནང་རགས་ཏེ་མི་ཚེ་འདི་ནས་ཁ་དེ་ནི་བགོ་བཤའ་ཅན་ནི་ཅ་ལག་ཁ་ཅིག་ནང་རགས་ཏེ་མི་ཚེ་འདི་ན་མ་ཚད་པའི་ཡོང་ཆ་ཅན་ནི་ཕྲུ་གུ་ནི་བགོ་བཤའ་ཅན་ནི་ཅ་ལག་ཞིག་ནང་རགས་ཏེ་མི་ཚེ་བོ་ད་ང་ཏང་ཚང་མ་ལུས་ངག་ཡིད་གསུམ་དེ་བའི་ཁ་བཀོལ་ཏེ་ཞོ་ལོ་ཐམས་ཅད། ད་ང་ཏང་འོ་ད་ང་ཞ་ཨ་ཕ་ཨ་མ་གཉིས་ཀས་དེ་རིང་སང་ལོ་མ་མང་པོ་སྔ་ནས་ཕར་ལ་འབད་དེ་བརྩོན་ཏེ་ཁྱོངས་པིན། ང་བེ་ཆུ་ང་ཞ་གཉིས་ཀའི་བཀའ་དྲིན་ཡིན་ནོག། ད་ང་ཞ་གཉིས་ཀ་གཟུགས་པོ་ཁྱུད་མཁན་པོ་ཚང་མ་ཨིན་ན་ཁ་བཏང་སྤིན། གཟུགས་པོ་ཁྱུད་མཁན་ང་ཏང་ང་ཞ་གཉིས་ཀ་སེམས་མི་ཐོག་པ་ཀ་ནི་བསམ་ཚད་པོ་ཁོ་རང་ཨིན་ན་ཁ་བཏང་སྤིན། འོ་དེ་ན་ཚོ་དྲན་ཚད་པོ་ཁོ་རང་ཨིན་ན་ཁ་བཏང་སྟེ་ཡོད། མིག་གི་མཐོང་ཚད་པོ་ཨིན་ན་རང་འབད་པིན། རྣམ་ཅོག་ཚོར་མཁན་པོ་ཨིན་ན་རང་སྐྱ་ང་ཁ་བཀོལ་པིན། འོ་ང་ཞ་གཉིས་ཀ་ད་བཅོས་ཏེ་ཡོད་ཟེར་ཏེ་དེ་ཙམ་ཞིག་ཙམ་ཞིག་ང་ཏང་རྒྱུ་དཔལ་འབྱོར་ནང་འོ་དེ་ན་ཚོ་བ་དེ་ནས་ནོར་ལོངས་སྤྱོད་ནང་ཐོབ་གོ་སའང་ད་རུང་ཁྱོད་རང་རྒྱ་ལ་སླེབས་ཏེ་ཡོད་ད་ཟེར་ཏེ་དེ་ཟུག་ཞིག་ག་ནས་ཀ་རུ་ང་ཏང་བཙལ་ཏེ་བརྩོན་ཏེ་ཁྱོངས་ཏེ་ཡོད་ན་ཡང་ད་དེ་ཚང་མ་ཁྱེད་དེ་ན་བོར་ཏེ་ཆ་དགོས་པར་ད་ཞག་ཞིག་ང་ཏང་ཞག་ག་འོ་དེ་ནས་ཁོང་ད་གྲོངས་ཆ་རུག་ཧེ། ད་ཁོང་མ་ནས་ལུས་ཆེ་སེམས་ཆེ་མི་རུག་ད་མི་ཡོང་ཆེ་མི་རུག་ཟེར་ར་ན་མཉམ་པོ་འོ་དེ་དུས་པའི་ཁ་དེ་ནས་ཁོང་ཨ་ཕ་ཨ་མ་གཉིས་ཀས་ཕྲུ་གུའི་དོན་དག་ག་བསགས་ཏེ་ཡོད་མཁན་པོ་འོ་དེ་ན་ཚོ་ཁོང་གཉིས་ཀས་དག་ས་ཚ་བ་འབད་བརྩོན་བཅོས་ཏེ་ཡོད་མཁན་ནི་ནོར་ཅ་ལག་ནང་ཐོབ་གོ་ས་ཁོང་རང་གཉིས་ཀ་མིང་ཆེན་མོ་ཡོད་འགྲོ་ཅི་འཇོན་ཐང་ཅན་ཡོད་ན་ཡང་དེ་ཚང་མ་ཁོང་རང་གཉིས་ཀས་འཇིང་ཐག་པའི་ཁ་ཁུར་ཏེ་རྒྱབ་ནས་ཁུར་ཏེ་མདུན་ནས་བཏགས་ཏེ་ཁྱེར་ཏེ་ད་ནི་ཆ་ཆེ་ཡོད་ཀྱག་ཞུ་ན་འོ་ད་དེ་ཚོ་ཅང་གང་ཆ་ཆེ་མེད་ཀྱག། ང་ཏང་ཤི་ཙ་ན་ཁབ་དང་སྐུད་པ་ཙམ་ཞིག་ཡང་ཁུར་རྒྱུ་མེད་པ་དེ་ནི་ཆ་གོ་ཤེས་ཅན་ནི་དུས་སླེབས་པ་ནོག་གསུངས་ཏེ་འདུག་པ། ད་དེ་ཙོགས་སི་དུས་ཤིག་ཤར་ར་ཡོད་ཀྱག་པ་ཨིན་ན་ཡང་བདག་གིས་དེ་ལྟར་མ་ཤེས་པས། ད་ངས་ཨི་ཙོགས་བསམ་པ་མ་ནི་མེད་པིན། གོ་མ་ནི་ང་ཅི་ཡང་མ་དྲན་ནི་ནོག། ད་ཤི་ཆ་གིས་པ་ལ་དེ་ནི་ང་ཞ་བདེན་པའི་མ་ནི་ང་ཞ་རང་གཉིས་ཀས་མ་ནི་མི་འོས་པའི་ལས་རྐྱང་རྐྱང་བཅོས་ཏོག་ཧ། སོང་པ་ས་ནི་ཡོང་ཆེ་ཅན་ནི་ཕྲུ་གུ་ནི་པས་དེ་ཙམ་བཅོས་ཏེའང་ཕན་ཐོགས་ཤིག་མེད་དེ་ཚུགས། འོ་དེ་མ་ཚད་པའི་ང་ཞ་རང་གཉིས་ཀས་མི་ཚེ་ཐོག་པའི་ཁའང་དེ་ཙམ་ཞིག་དགོས་དོན་མེད་དེ་ཚུགས། ང་ཞ་གཉིས་ཀ་ཤི་ཙ་ན་འོ་ཤ་ཅན་པོ་ཨིན་ན་འོ་རང་མེན་ཀྱག། ཡིན་ཅེས་ཅན་པོ་ཆོས་ཤིག་དགོས་ས་ཀྱག་པ། ཡིན་ནའང་ཆོས་པོ་རྒྱལ་ལ་ཞིག་མ་ནེ་ཅོ་མ་ཐུབ་ཐོག། དེ་ཙ་ན་བླ་མ་མཁས་པ་རིགས་ཡོངས་སེ་ཆོས་མང་པོ་གསུངས་འདུག་པ། དེ་མ་ཚད་པའི་དེ་ནེ་དེ་ཙ་ན་ང་ཞའི་ཡུལ་ལ་ཡོངས་སེ་དབང་བཀའ་དབང་མང་པོ་སལ་འདུག་པ། བཀའ་ཆོས་མང་པོ་སལ་འདུག་པ། དབང་མང་པོའང་སལ་འདུག། གདམས་ངག་མང་པོའང་སལ་འདུག། དེ་ཙ་ན་ནི་ང་ཞ་བཀའ་ཆོས་ཞུ་ཅེས་མ་སོང་། དབང་ཞུ་ཅེས་མ་སོང་། ང་ཞ་དེ་ནེ་ང་ཏང་ཡང་གདམས་ངག་ཞུ་ཅེས་མ་སོང་། ང་ཞ་འི་ཚོང་ང་འཁོར་རིན་ཡོད་པིན། ང་ཞ་འི་ས་ཀྱད་དེ་དོན་དག་ཅིག་ག་ཆེན་ཡོད་པིན། ང་ཞ་དེ་དུས་སི་ན་ཁོང་ང་ཡ་རང་ཅི་ཆོག་ག་རེ་ད་གཞུང་གི་ལས་སྣ་ཞིག་ཐོབ་ཅེས་ཡོད་པིན། དེ་ཡོད་ཁོང་ལ་བརྩོན་རིན་ཅེ་ན་ཡོད་པིན། ཚོང་པ་ཆ་ཅེས་མ་སོང་། སོང་པ་སང་ད་དེ་ཙ་ན་དེ་ནེ་དེ་ཙོགས་ཆོས་ཞུ་མཁན་པོ་ཆོས་སལ་མཁན་པོ་མ་ཞུ་བ་མ་འགྲིག་སྟོག། དེ་ཙ་ན་ཆོས་སི་ལམ་མ་ཁྲིད་མཁན་ནི་བླ་མ་རྒྱལ་ལ་རེའང་འདུག། མཁན་པོ་དགེ་བཤེས་རྒྱལ་ལ་རེའང་འདུག། ཁོང་ནི་མོལ་མཁན་ནང་བཞིན་ང་ཞ་ཉན་ཅེས་ཡང་མ་སོང་། ཉན་ཅེས་སི་འདོད་པ་ཞིག་ཡང་མ་ཡོང་། ཁྲིད་དིན་ཟེར་ར་རག་པ། ཡིན་ནའང་ཁོང་ངི་དེ་ནེ་ཀ་ཟུག་ཁྲིད་དིན་མོལ་མཁན་ནང་བཞིན་ན་ང་ཞ་དེ་བས་ན་ང་ཆ་འདོད་ཅིག་མ་ནེ་མ་ཡོང་། ཆ་ཅེས་ཤིག་མ་ནེ་མ་སོང་། དེ་ཙོགས་སི་དེ་ནེ་ང་ཏང་ཆ་ཅེས་མ་ཤ་མཁན་པའི་བཞག་སྟེ། བདག་གིས་དེ་ལྟར་མ་ཤེས་པས་ཟེར། ད་དེ་དུས་པའི་ནང་ཁོ་ཆོས་དགེ་བ་བླང་དོར་ཅོ་ཅེས་པོ་མ་ནེ་མ་ཤེས་མཁན་པའི་བཞག་སྟེ། མཛའ་དང་མི་མཛའ་དོན་གྱི་ཕྱིར། ད་བདེན་པའི་ངས་དག་ས་འི་བསགས་མཁན་ནི་ནོར་ཅ་ལག་པོ་ནང་ཐོབ་གོ་ས་ནང་རྒྱུ་དཔལ་འབྱོར་པོ་ཚང་མ་ནི་ང་རང་མཛའ་བོ་ཉེ་མོ་ཡོད་མཁན་ང་རའི་ཕྲུ་གུ་ཡོད་མཁན་ཁོང་ཚང་མའི་ཕི་ཡ་ཡིན། དེ་ནེ་ང་ཏང་དེ་ན་གཙོ་བོ་ད་ང་ཏང་འི་བོ་རང་ཕྱོགས་ལ་ཆགས་ཏེ་ཡོད་མཁན་ནི་ནོར་ཅ་ལག་པོ་ཡིན་བླ་མ་མཁྱེན། ད་དེ་བོ་མིན་པ་གཞན་ཕྱོགས་ལ་སྡང་སྟེ་མ་ནེ་འི་བོ་ཐོབ་བ་མི་རུག། ཅི་ཡ་ཟེར་ན་སུ་ཞིག་ག་འཛིང་མོ་བཏང་དགོས་འདུག། འི་ཅ་ལག་པོ་ཐོབ་ཅེས་སི་ཕི་སུ་ཞིག་ག་ང་ཏང་གནོད་དགོས་འདུག། སུ་ཞིག་ག་སྤེ་ར་སོག་པོ་ཟེར་དགོས་འདུག། སུ་ཞིག་ག་བསམ་པ་ངན་པ་ཅོ་དགོས་འདུག། དེ་ན་ན་ངས་མང་ཆེ་རིག་པོ་བསམ་པ་ངན་པ་ནང་རགས་ཏེ་ཁྱོང་མཁན་ནི་ནོར་ཅ་ལག་ཞིག་ཡིན། དེ་ནེ་ང་ཏང་ལྟ་བ་ངན་པ་ནང་རགས་ཏེ་ཁྱོང་མཁན་ནི་ཐོབ་གོ་ས་ཞིག་ཡིན། འོ་དེ་སོང་པ་སང་ད་འི་ཚང་མ་མཛའ་དང་མི་མཛའ་དོན་གྱི་ཕྱིར། སྡིག་པ་རྣམ་པ་སྣ་ཚོགས་བྱ། གསུངས་སོ། ད་བདེན་པའི་ངས་ང་ཤི་ཁིས་པོ་ལ་ད་འི་ཏུ་ཡོང་ང་རག། ད་ངའི་མི་ཚེ་བོ་ད་བདེན་པ་རང་སྡིག་པ་བསགས་མཁན་ནི་མི་ཚེ་ཞིག་ཡིན་ན་བུད་དོ། སོང་པ་སང་འི་ཙོགས་སུ་དེ་ནེ་ང་ཏང་སྡིག་པ་འོ་རང་ཡི་དེ་ནེ་ང་ཏང་དགྲ་འདུལ་གཉེན་སྐྱོང་སྟེ་ཡོད་མཁན་ནི་སྡིག་པ་ཞིག། འོ་དེ་ཟུག་གི་སྡིག་པ་མ་ནེ་མ་མང་པོ་ཞིག་དེ་ནེ་དེ་དབང་ཁྱེར་ད་ན་གཙོ་བོ་ང་ཏང་མི་གཅིག་ནང་གཅིག་གི་བར་ལ་འགྲན་སེམས། གཅིག་ནང་གཅིག་གི་བར་ལ་ཕྲག་དོག། གཅིག་ནང་གཅིག་གི་བར་ལ་འཁོན་འཛིན་ལ་སོགས་ཏེ་དེ་ནེ་སེམས་པ་སྣ་ཚོགས་ངན་པ་རང་རགས་ཏེ་ཡོད་མཁན་ནི་དེ་ནེ་ངས་ད་རྒྱུ་དཔལ་འབྱོར་ཅིག་དང་ཐོབ་གོ་ས་ཞིག་ཡིན། འོ་དེ་ཙོགས་པ་དེ་ནེ་མ་མང་པོ་ཞིག་བསགས་ཏེ་འདུག་གསུངས་པ་ཟེར་ཏེ་འགྱག་ད། ད་བསམ་པ་བཏང་སྟེ་ཁྱེར་ན་ད་རུང་ཀ་བོ་ཁྱེར་ཏེ་ན། དེ་དབང་མི་མཛའ་རྣམས་ཀྱང་མེད་འགྱུར་ཞིང་། མཛའ་བ་རྣམས་ཀྱང་མེད་པར་འགྱུར། བདག་ཀྱང་མེད་པར་འགྱུར་བ་སྟེ། དེ་བཞིན་ཐམས་ཅད་མེད་པར་འགྱུར་གསུངས་སོ། ད་བདེན་པའི་བསམ་བློ་བཏང་སྟེ་ཁྱེར་ན། འི་ཙོགས་སེ་ངས་ནོར་ཅ་ལག་ནང་ཐོབ་གོ་ས་རྒྱུ་དཔལ་འབྱོར་ཚང་མ་མང་ཆེ་རིག་པོ་ང་དེ་ནེ་ཀ་བོ་མ་ཐད་མཁན་ནི་དགྲ་བོ་རིགས། ང་མ་དགའ་མཁན་ནི་མི་ངན་ནི་རིགས། ང་མ་འགྲིག་མཁན་ནི་མི་ཀུན་ལ་ངས་བདེན་པ་རང་སྡང་བ་ཅོས་ཏེ་སེམས་མའི་ནང་ནེ་མ་ཐད་མཁན་པའི་བཞག་སྟེ་ཁོང་ཀུན་ལ་ངས་གཙོ་བོ་ཅོས་ཏེ་ཁག་སྣོན་ཅོས་ཏེ་ཁོང་ལ་འཛིང་མོ་བཏང་སྟེ་དེ་ནེ་ངས་འཁྲབ་སྟེ་གནོད་དེ་འོ་ད་དེ་ནེ་ང་ཏང་བར་རེ་ང་ཏང་སད་དགོས་ཅེས་བྱུང་ན་སད་དེ་ཁྱོངས་མཁན་ནི་དེ་ཟུག་གི་ནོར་ཅིག་ཡིན། ད་ཁོང་ཚང་མའང་ཁྱེར་ཏེ་ན་ཞོ་ནོག་ད། ད་དེ་ཙོགས་སེ་ང་གནོད་པ་སྐྱེལ་ལེན་ཅིག་དང་ཡོང་འདུག་པ། གནོད་པ་སྐྱེལ་མཁན་ནི་ཁོང་ཚང་མའང་ཁྱེར་ཏེ་ན་ང་མ་ཐད་མཁན་ནི་རིགས་པོའང་ཁྱེར་ཏེ་ན། མཛའ་བ་རྣམས་ཀྱང་མེད་འགྱུར་ཞིང་ཟེར། ནམ་ཞིག་ན་ཁོང་ངོ་ན་སྡིག་པ་རིག། དེ་ནེ་གསོན་ཏེ་ང་ཤི་སྤེ་སྟིང་ནའང་གསོན་ཏེ་འདུག་ཅེས་ཆ་མི་རུག་ཧེ། དེ་ནེ་མ་ཚད་པའི་ནི་ང་གསོན་ཏེ་ཡོད་པའི་གནས་སྐབས་ལའང་ཁོང་ཁ་ཅིག་ནི་གྲོངས་སོང་། འོ་དེ་སོང་པ་སང་ན་ཁོང་ངོ་ན་དེ་ནེ་བདེན་པའི་རྟག་པ་བརྟན་པོ་ཞིག་ནི་མ་ནེ་མི་རུག། དེ་སོང་པ་སང་ནི་དེ་ནེ་ཁོང་ངོ་ན་གྲོངས་ཅེས་ཅན་འདུག། ཁོང་ནམ་ཞིག་ནེ་ཁྱེར་ཏེ་ན་དེ་ནེ་ག་ཟུག་ཤི་ཅེས་ཅན་ནི་དུས་ཤིག་ཁོང་ལ་ཤར་འདུག་གསུངས་ནོག་ད། མཛའ་བ་མི་མཛའ་རྣམས་ཀྱང་མེད་པར་འགྱུར། མེད་འགྱུར་ཞིང་། མཛའ་བ་རྣམས་ཀྱང་མེད་པར་འགྱུར། ད་དེ་མ་ཚད་པའི་ད་ང་ཐད་མཁན་པོ་གཙོ་བོ་ངས་ཐད་མཁན་ནི་ཕི་ཡ་ཅོས་པིན་ཧ། ང་རང་རང་ངི་དེ་ནེ་ཀ་བོ་ཁྱེར་ཏེ་ན་སེམས་མའི་ནང་ནེ་ཐད་མཁན་ནི་ཕི་ཡ་ཅོས་པིན། ང་རང་རང་ངི་དེ་ནེ་ཕན་ཐོགས་མཁན་ནི་ཕི་ཡ་ཅོས་པིན། ངའི་གཉེན་དྲུང་པོ་ནི་ཕི་ཡ་ཅོས་པིན། མཛའ་བོ་ངོ་ཤེས་ཀུན་ནི་ཕི་ཡ་ཅོས་པིན། དེ་ཙོགས་སེ་ཅོ་མཁན་ཁོང་ཀུན་ནའང་དེ་ནེ་ཀ་བོ་ཁྱེར་ཏེ་ང་ཤི་སྤེ་སྟིང་ནེ་ལུས་ཤེས་ཤེས་ས་བོ་རང་ཁ་ཅིག་ནི་ཁོང་ང་ཡོད་པའི་དུས་པའི་ཁ་ང་མ་ནེ་ང་ན་མཉམ་པོ་དེ་ཉེ་མོ་ཞིག་ཡོད་མཁན་པོ་ཚང་མ་མེད་མཁན་གྱུར་ཟེར་ཏེ་དེ་ནེ་མི་ཁ་ཅིག་ག་ཡོང་འདུག་ཨ། ད་ངས་འཇིག་རྟེན་ནི་ཁ་བདེན་པའི་རང་ཁོ་ད་ངས་ཡོད་ནའང་མེད་ནའང་ཅིག་ཡིན་བསམ་སྟེ་ཨི་ཙམ་བརྩོན་ཏེ་ངས་ཁོང་ནི་ཕི་ཡ་ལས་རྒྱལ་ལ་ཅིག་ཅོས་པིན་པ། ཡིན་ནའང་དེ་རིང་ཁོང་ངའི་མདུན་ན་སླེབས་པའི་ན་མཉམ་པོ་ཁོང་ང་ཟུར་མོ་ཞིག་ཡོངས་ཏེ་གྲོངས། ད་ཡིན་ན་འཇིག་རྟེན་ནི་ཁ་ཅི་ཡང་མི་རུག་ཧེ་བསམ་མཁན་ནི་བསམ་པ་ཞག་ཁ་ཅིག་གི་ཕི་ཡ་སྐྱེད་ཀྱག། དེ་ནང་མང་པོ་སྐྱེ་ན་ཟླ་ཁ་ཅིག་གི་ཕིའ་སྐྱེད་ཀྱག། ཨིན་ནའང་དེ་སྟིང་ནེ་འོ་འཇིག་རྟེན་ནི་མི་གུན་ནི་ཡང་ཁྲིད་དེ་དེ་ནེ་ཀ་བོ་འོ་ད་དེ་གཅིག་པོ་བསམ་པ་འཁོར་རིན་མ་འདུག། ཡང་བསམ་པ་གཞན་མ་ཞིག་ཡང་བཏང་ཆ་ཡོད་ཀྱག་ཟེར་ཏེ་སྐྱོགས་ཏེ་སྐོར་ཏེ་ཁྱེར་ཏེ་ཡང་ང་ཏང་བསམ་པ་ངན་པ་གཞན་ཞིག་ཡང་སྐྱེ་ཅེས་སི་ཕིའ་འགོ་ཚུགས་ཀ་ནང་ཡོད་དེ་ནོག་པ། འོ་དེ་སོང་པ་དེ་ཚོ་རང་ཐད་པོ་དགའ་མོ་ཚོར་མཁན་ནི་མི་ཞིག་ཨིན་ན་ཡང་དེ་དབང་ཁྱེར་ཏེ་ན་མེད་མཁན་ཆ་ཅེས་ཡོང་འདུག་གསུངས་ཟེར་དོ། མཛའ་བ་རྣམས་ཀྱང་མེད་པར་འགྱུར། ད་རང་མ་ཐད་མཁན་ནི་མི་ཡང་མེད་མཁན་ཆ་ཅེས་འདུག་ལ། རང་ཐད་མཁན་ནི་མི་ཡང་མེད་མཁན་ཆ་ཅེས་འདུག། དེ་ན་གཙོ་བོ་ད་རང་ཨིན་ན་ཡང་ང་ད་ཡོང་དགོས་པ། ད་ཨིན་ན་ང་རང་ཨིན་ན་ཡང་འདུག་ཅེས་ཅན་ཅིག་མ་ནེ་མི་རུག་གསུངས་ནོག། ད་སོང་པ་སང་བདག་ཀྱང་མེད་པར་འགྱུར་བ་སྟེ། ང་རང་ཨིན་ན་ནམ་ཞིག་གི་དུས་ཤིག་ག་དེ་ནེ་ང་ཏང་འཆི་བདག་གི་འོ་སླེབས་ཏེ་དེ་ནེ་ཀ་བོ་ངའི་གཟུགས་པོ་མ་ཁྱུད་མཁན་མ་ལྡན་མཁན་ཚག་པའང་ལུས་ས་འགྲོ། ཡང་མེད་ན་གཟུགས་པོ་ཁྱུད་དེ་ཅིག་ན་ཡོད་པའི་གནས་སྐབས་སི་ནང་ཧུན་མེད་ལ་ད་ནི་ང་ཏང་འཆི་བདག་ཡོངས་ཏེ་དེ་ནེ་ང་ཏང་ཤི་ཅེས་ཅན་ནི་སྐབས་ཤིག་ཁེལ་འདུག་གསུངས་ནོག་པ། སོང་པ་སང་ནི་ད་འི་བོ་དེ་ནི་ང་ཏང་བདེན་པའི་རང་ཀ་བོ་ཤི་ཅེས་ཅན་ནི་དུས་སུ་སླེབས་པ་ན་མཉམ་པོ་ད་ནི་རང་ཡི་ད་ཡིད་དུ་ཡོང་ང་ནོག་པ། ཚེ་སྔོན་མའི་སྡིག་པ་ཅོ་མཁན་ཚང་མ་དག་ས་མི་ཚེ་ཁ་ཅོས་ཏེ་ཡོད་མཁན། དེ་ནི་ང་ཏང་མི་ཚེ་ཚེ་སྟོད་པོ་ལ་བསགས་ཏེ་ཡོད་མཁན་ནི་སྡིག་པ་ཚང་མ་ཡིད་དུ་ཡོངས་ཏེ་སོང་པ་སང་བདག་ཀྱང་མེད་པར་འགྱུར་བ་སྟེ། དེ་བཞིན་ཐམས་ཅད་མེད་པར་འགྱུར། དེ་ནི་ང་མེད་མཁན་ཆ་ཅེས་གཅིག་པོ་ཙམ་མིན་པ། ངའི་མཛའ་བོ་ངོ་ཤེས་དང་ང་དགྲ་ཡོད་མཁན་ཚང་མ་མེད་མཁན་ཆ་ཅེས་གཅིག་པོ་མིན་པ། ཚང་མའང་མེད་མཁན་ཆ་ཅེས་ཅན་ནི་དུས་ཤིག་ག་ཤར་འདུག་གསུངས་སོ། ད་འི་བོའི་ཁ་ནེ་གཙོ་བོ་ཅི་ལྟ་ན་ཀྱང་ཞུ་ན་དེ་ནི་ང་ཏང་མི་སྐྱེས་པའི་ཐ་མ་ནི་ཤི་གསུངས་ཏེ་ཡོད་མཁན་པོ། དེ་ན་གཙོ་བོ་ང་ཏང་འཛོམས་པའི་ཐ་མ་ནི་བྲལ་གསུངས་ཏེ་ཡོད་མཁན་པོ། ད་གཙོ་བོ་འི་བོའི་ཁ་ནེ་ལྟ་ན་ནོག་པ། འོ་དེ་སོང་པ་དེ་ནི་སུ་ཚང་མ་དེ་ནི་ང་ཏང་ཤི་ཅེས་ཅན། སུ་ཚང་མ་དེ་ནི་ང་ཏང་མེད་མཁན་ཆ་ཅེས་ཅན། སུ་ཚང་མ་བྲལ་ཏེ་ཆ་དགོས་ཤེས་ཅན་ནི་དུས་ཤིག་ཁེལ་འདུག། ད་དེ་ཟུག་གི་ཨིན་ན་མཉམ་པོ་ཤི་ད་ཤི་དགོས་འདུག་པ། ཨིན་ནའང་ཡོད་དེ་ནི་མ་ནི་ཡ་མཚན་ཅིག་གི་ནང་ཁུ་བ་ད་ཡོང་འདུག་ཞུ་ནོག། དུས་ཐུང་ཅིག་གི་ནང་ང་རྨི་ལམ་ཉམས་སུ་མྱོང་བ་བཞིན། དངོས་པོ་གང་དང་གང་བྱེད་པ། དེ་དེ་དྲན་པའི་ཡུལ་དུ་འགྱུར། འདས་པ་ཐམས་ཅད་མཐོང་མི་འགྱུར་གསུངས་ཏེ། འོ་ད་འི་ཚང་མ་ཅི་ནོག་ཟེར་ན་མཉམ་པོ་ད་དཔེ་བཏང་ན་ཞུ་ན་ང་ཏང་རྨི་ལམ་མི་ནང་ང་དེ་ནི་རྨི་ལམ་མ་བདེ་མོ་ཞིག་དེ་རིང་ང་རྨི་ལམ་བདེ་མོ་ཞིག་མཐོང་ཧ། ཀ་བོ་ཁྱེར་ཏེ་ན་ང་ཏང་མི་སུ་ཞིག་ག་ཐད་ཐད་པིན། དེ་མི་བོ་ང་མ་ནི་རྨི་ལམ་བདེ་མོ་ཞིག་བཏང་། དེ་མ་ཚད་པའི་ང་པེ་ནེ་ཨི་ཙམ་སྒོས་དོམ་ཆེན་མོ་ཅན་ནང་ཨི་ཙམ་པེ་ནེ་ཐད་ཐད་པིན། དེ་པེ་ནེ་ངའི་ལ་ཁྱེར་ཏེ་ན་པེ་ནེ་མ་མང་པོ་ཐོབ་མཁན་ཅིག་དེ་རིང་ང་མ་ནི་རྨི་ལམ་མཐོང་། པེ་ནེ་ཐོབ་མཁན་ནི་རྨི་ལམ་ཅིག་མཐོང་སྟེ་དེ་ནེ་དེ་བོ་ང་ཏང་གཉིད་སད་ད་ན་མཉམ་པོ་པེ་ནེ་བོ་རང་ལག་པའི་ནང་ཡོད་ཀྱག་ཞུ་ན་མེད་ཀྱག། དེ་ན་ཚོ་རང་ཐད་མཁན་ནི་མི་ཡོང་ཁྱེར་ཏེ་ན་གཉིད་སད་དེ་དེ་ནེ་རང་མདུན་ལ་ཡོད་ཀྱག་ཡོད་ཟེར་ན་རང་མདུན་ལ་ཡོང་བ་མེད་ཀྱག། སོང་པ་སང་འི་ཚང་མ་དེ་ནི་ང་ཏང་རྨི་ལམ་མི་ནང་མྱོང་མཁན་ཅིག་ཨིན་ནོག་པ། རྨི་ལམ་མི་ནང་ཐད་པོ་ཚོར་མཁན། རྨི་ལམ་མི་ནང་དགའ་མོ་ཚོར་མཁན། རྨི་ལམ་མི་ནང་སྐྱིད་པོ་ཡོང་མཁན་ཙམ་ཞིག་མེན་ནི་གཉིད་སད་ཚར་པའི་དེ་ནེ་དེ་བོ་མ་ཡོངས་པ་སང་ན་ཞུ་ནོག་ད། རྨི་ལམ་ཉམས་སུ་མྱོང་བ་བཞིན། དངོས་པོ་ཐམས་གང་དང་གང་བྱས་ཀྱང་། དེ་ན་གཙོ་བོ་རྨི་ལམ་མི་ནང་མཐོང་མཁན་ཚོགས་པ་ང་ཏང་ད་ཀ་བོ་ནང་ཁང་པ་མ་རྫིག་པོ། ཁང་པའི་ནང་ན་ཁྱེར་ཏེ་ན་ཁང་མིག་མ་མང་པོ་ཅན། དགུན་ལ་འདུག་ན་དགུན་ལ་འདུག་སའི་དགུན་ས། དབྱར་ལ་འདུག་ན་དབྱར་ལ་འདུག་སའི་དབྱར་ས། དེ་ནེ་དེ་ན་གཙོ་བོ་ད་དབྱར་ལ་ཟ་ཅེས་ཅན་ནི་རིགས་པོ་ཚང་མ་དགུན་ལ་ང་ཏང་བཙགས་ཏེ། དགུན་ལ་ཟ་ཅེས་ཅན་ནི་རིགས་པོ་ཚང་མ་དབྱར་ལ་བཙགས་ཏེ། དེ་ནེ་མི་འདྲ་ཅོས་ཏེ་ད་ནི་མ་ནེ་ཁོང་ནི་ནང་པའི་ནང་ནེ་ཅི་ཟ་ཅི་འཐུང་ཅི་གོན་མ་ནེ་ཅི་མི་འདྲ་ཕུན་སུམ་ཚོགས་པ་འདུག་བསམ་མཁན་ཅིག་ཡོད་པ་ཨིན་ན་ཡང་། དེ་ན་གཙོ་བོ་མ་ཚད་པའི་ད་མི་ཚེ་ནང་གོ་སྒོས་དོམ་ཅན་ནི་མི་ཡང་ངོམ་ཅེས་ཅན་ནི་ཆོས་ཤིག་ཅི་དང་ཅི་ཅིག་ཡོད་ནའང་དེ་ཚང་མ་ཆོ་ནོག་ད། དངོས་པོ་གང་དང་གང་བྱས་ཀྱང་ད་ང་ཏང་ཟ་རྒྱུ་ཡོད། འཐུང་རྒྱུ་ཡོད། གོན་རྒྱུ་ཡོད། ངོམ་རྒྱུ་ཡོད། ཡ་ང་ཏང་ད་མི་འདྲ་མི་འདྲ་ནང་ཁང་པ་ཡོད། རྒྱུ་དཔལ་འབྱོར་ནི་ཡོད། ཐོབ་གོ་ས་ནི་ཡོད། ད་ཅི་དགོས་ཟེར་ན་ད་དེ་ཚོགས་སུ་དགོས་ཤེས་མེད་མཁན་ནི་རིགས་ཤིག་གི་ཁ་ཙམ་ཞིག་ང་ཏང་མི་ཚེ་བོ་ཕུད་ཅེས་ཆ་ནང་ཞུ་ནོག། དེ་དེ་དྲན་པའི་ཡུལ་དུ་འགྱུར་ཟེར། ད་དེ་བོ་ཁྱེར་ཏེ་ན་ད་རིང་ང་ལ་རྨི་ལམ་མཐོང་སྟེ་མེད་མཁན་ཆ་ཙོགས་ཤིག་ཨིན་ནོག་ཧེ་ཞུ་ནོག་ད། ངོ་མ་ང་ཏང་ཨི་ཙོགས་སི་བསམ་བློ་བཏང་སྟེ་ཁྱེར་ན་ཡང་མི་ཚེ་ཐུང་ངུ་ཅིག་ན་ཙ་པིག་ཞིག་ཡོང་སྟེ་ཙ་པིག་ཞིག་ང་ཏང་མྱོང་མྱོང་མྱོང་ཆ་ཅེས་མེན་ནི། དོན་དག་པོ་ཅི་ནོག་ཟེར་ན་མདང་མྱོང་མཁན་པོ་དེ་རིང་མེད་མཁན་ཆ་ནོག། དེ་རིང་མྱོང་མཁན་པོ་ཐོ་རེ་མེད་མཁན་ཆ་ནོག། སོང་པ་སང་དྲན་པའི་ཡུལ་དུ་གྱུར་པ་ཙམ་ཞིག་ཨིན་ནོག་མ་ནེ་འདས་པ་ཐམས་ཅད་མཐོང་མི་འགྱུར་ཟེར། དེ་ནེ་བུད་ཚར་མཁན་ནི་ལོ་མ་མང་པོ་ཞིག་གི་ནང་ཁུ་བ་འོ་ད་ངའི་བསམ་པ་ཨི་ཟུག་ཞིག་བཏང་པིན། དེ་བསམ་པ་བོ་དེ་རིང་ཨི་བོ་ཨིན་ནོག་ཟེར་ཏེ་ད་ཉན་ཅེས་མེད་མཁན། བུད་ཚར་མཁན་ནི་ལོ་མང་པོ་ཞིག་གི་སྔ་ལ་ངའི་རྩི་ཀ་ནེ་དེ་ནེ་ང་ཏང་བི་ཌིང་བོ་ཨི་བོ་ཨིན་ནོག་ཟེར་ཏེ་དེ་ན་བི་ཌིང་བོ་རང་འགྱུར་བ་མ་ནེ་མེད་མཁན་ནི་བི་ཌིང་ཅིག་ད་ཉན་ཅེས་ནོག་ཟེར་ན་དེ་བོ་མེད་མཁན། དེ་ཙོགས་སེ་ཁང་པ་དེ་ནས་ཐོག་ཚད་མང་པོ་ཅན་ནི་ཁང་པ་བོ་ང་ཏང་ལྟ་ཉན་ཅེས་ནོག་ཟེར་ན་དེ་ཡང་མེད་མཁན། དེ་རིང་ང་ཏང་ཀ་བོ་བུད་ཚར་མཁན་ནི་ལོ་མང་པོ་ཞིག་གི་སྔན་ལ་དེ་ལྟ་ཡིན་ད་ཡིན་མདང་ཞིག་རང་ཉོས་ཏེ་ཁྱོང་མཁན་ནི་མདང་ཞིག་རང་ང་ཏང་ཅི་ཆོག་ག་རེ་ད་ང་ཏང་རྩ་ལས་ཁྱོང་མཁན་ཐོབ་སེ་ཡོད་མཁན་ནི་ཅ་ལག་པོའང་ཁྱེད་ཐ་ན་འགྱུར་བྱ་མ་ནི་མ་ཆགས་མཁན་ཅིག་དེ་རིང་ཨི་བོ་ཡིན་ནོག་ཟེར་ཏེ་ལྟ་ཉན་ཅེས་ཅན་ཅིག་ཡོད་ཀྱག་ཟེར་ན་དེ་བོའང་ལྟ་ཉན་ཅེས་མ་ནི་མེད་ཀྱག། དུས་ཐུང་ཐུང་ཅིག་གི་ནང་ཁུ་འགྱུར་བྱ་མ་ཆེན་མོ་ཆེན་མོ་ལེབ་ཨིན་ཆེན་ཅིག་ན་ཡོད་དེ་ནོག། སོང་པ་སང་ང་ཏང་མིག་གི་མཐོང་སྣང་ལ་ཡོད་དེ་ནོག། ཡིན་ནའང་ད་སེམས་མི་ནང་ཁུ་བསམ་ཅེས་ཙམ་ཅིག་སྔན་མ་དེ་ཙོགས་ཅ་ལག་ཞིག་ཁྱོང་པིན། སྔན་མ་དེ་ཙོགས་ཤིག་ངའང་ཡོད་བསམ་མཁན་ནི་བསམ་བློ་ཞིག་འཁོར་ཅེས་ཙམ་ཞིག་མིན་ནི་གཞན་དེ་ནི་དེ་བོ་ལ་རྟག་པ་ཞིག་ན་བརྟན་པ་ཞིག་ཅང་གང་མེད་དེ་ནོག། དེ་ཟུག་ཡིན་མཁན་པ་བཞག་སེ་བུད་ཚར་མཁན་ནི་ལོ་ཡིན་ན་ཅི་དང་ཅི་ཞིག་གི་ཐོག་ཁ་ཁྱེད་རང་དེ་ནི་ང་ཏང་འབད་བརྩོན་བཅོས་ཏེ་ཁྱོང་འགྲོ་རྒྱུ་དཔལ་འབྱོར་ཐོབ་དགོས་ས་ནོར་ལོངས་སྤྱོད་ཅི་ཞིག་ཡོད་ནའང་དེ་ཚང་མ་སྔན་མ་ཡོད་པིན་བསམ་སྟེ་རང་བསམ་མེད་ན་འཁོར་ཅེས་ཙམ་ཞིག་མིན་ནི། འོ་དེ་ཚང་མ་དེ་ནི་ང་ཏང་རང་བཞིན་ཁོ་རང་སྟོང་པ་ཉིད་ཡིན་མཁན། རང་བཞིན་མི་རྟག་པ་ཡིན་མཁན་པའི་བཞག་སྟེ། འོ་ད་དེ་ནི་དག་ས་ང་ཏང་ལོངས་སུ་སྤྱོད་ཅེས་སུ་ཡོད་པའི་གནས་སྐབས་ན་སྔན་མ་ཡོད་མཁན་པོ་ཁོ་རང་རང་དེ་ན་རང་འགྱུར་བྱ་མ་ནི་མ་ཆགས་མཁན་ཅིག་ཡིན་ནོག་ཟེར་ན་དེ་ཟུག་ཞིག་མ་ནི་མེན་ནོག་གསུང་བ་མཛད་དེ་འགྱག་ད། འོ་དེ་ཟུག་ཡིན་མཁན་པའི་བཞག་སྟེ་ད་ཡི་བའི་ནང་གཙོ་བོ་ཅི་ནོག་ཞུ་ན་ང་ཏང་ཡིན་དེ་ནི་ག་ཟུག་གོ་ནོར་ལོངས་སྤྱོད་དང་དེ་བོ་ན་ང་ཏང་ཆགས་པ་སྐྱེས་ཏེ་ཡོད་པ་བཞག་སྟེ། འོ་ད་ང་ཏང་ཆོས་དགེ་བ་རྒྱལ་ལ་ཞིག་སྒྲུབ་ཐུབ་པ་མེད་ཀྱག། དེ་སོང་པ་སང་ཆོས་དགེ་བ་རྒྱལ་ལ་ཞིག་སྒྲུབ་ཅེས་སི་ཕི་ཡ་དེ་ནི་ང་ཏང་ཡང་ད་སངས་རྒྱས་བཅོམ་ལྡན་འདས་སུ་མདོ་ཡིན་ན་ཤེས་ཐམས་ཅད་ཀྱི་ནང་ནས་གླང་པོ་ཆེ་ཡི་ཆེས་མཆོག་གོ། འདུ་ཤེས་ཐམས་ཅད་ཀྱི་ནང་ནས་མི་རྟག་པའི་འདུ་ཤེས་མཆོག་གོ་གསུངས་སེ་ཡོད་མཁན་ནི་ད། འོ་ཅི་ནོག་ཞུ་ན་ད་ང་ཏང་བསམ་བློ་མ་མང་པོའི་འཁོར་ར་རྒྱག་པ་དེ་ཚང་མའི་ནང་ན་བསམ་བློ་རྒྱལ་ཤོས་པོ་ད་ང་ཏང་ཅི་ཚང་མ་མི་རྟག་པ་ཡིན་མཁན་ནི་སྐོར་ལ་ཐུགས་བསམ་པོ་འཁོར་ན་དེ་བས་སྐུལ་མ་བཅོས་ཏེ་དེ་བས་རྒྱུ་བཅོས་ཏེ་དེ་རིང་ང་ཏང་ཆོས་དགེ་བ་སྒྲུབ་བྱ་ལ་ལམ་མི་ཀ་ཁྲིད་མཁན་ཙོགས་འགྱུར་ར་ནོག། འོ་དེ་ཟུག་ཡིན་མཁན་པའི་བཞག་སྟེ་ད་མགོ་མ་མགོ་མ་ཨི་ཚང་མ་ཅང་གང་ཅིག་མེན་ནོག། དེ་ནི་ནམ་ཞིག་ཤི་ཕྱིན་ཅང་གང་རྒྱུ་སང་མི་རུག་ཧེ། འཆི་བའི་འགལ་རྐྱེན་མང་བ་འཚོ་བའི་མཐུན་རྐྱེན་ཉུང་བ་ནམ་འཆི་ཆ་མེད་ཚེ་ལ་ངེས་མེད་གསུང་བ་མཛད་མཁན་ནི་ད་བདེན་པའི་རང་ནམ་ཕྱིན་ཅང་རྒྱུས་མེད་པ་ཤི་ཅེས་སི་ཕི་ཡ་འགལ་རྐྱེན་མང་པོ་འདུག། འཚོ་ཅེས་སི་ཕི་ཡ་མཐུན་རྐྱེན་ཉུང་ཉུང་ཆེན་ཆ་རུག། ད་འོ་དེ་སོང་པ་སང་དག་ས་ང་ཏང་ཡང་ད་ཅི་ཆོག་ག་རེ་རང་གཟུགས་པོ་འཚོ་ཅེས་སི་ཕི་ཡ་མཐུན་རྐྱེན་ཅིག་ཡིན་ནའང་ཀུ་ལེ་ཀུ་ལེ་མེད་མཁན་ཆེན་ཆེན་ཆ་རུག། ཉམས་སིན་ཆ་རུག། འོ་དེ་སོང་པ་ད་ང་ཏང་འཚོ་ཡང་ཐུབ་པས་ན་མི་ཐུབ་པས་ན་ཅང་གང་རྒྱུས་མེད། སོང་པ་ས་ནི་མགོན་པོ་ཀླུ་སྒྲུབ་པས་དེ་ནི་ག་ཟུག་ང་ཏང་ཡང་ཚེ་འདི་སྣོན་མ་རླུང་གིས་བཏབ་པ་ཡི། ཆུ་ཡི་ཆུ་བུར་བས་ཀྱང་མི་རྟག་ན། དབུགས་འབྱུང་དབུགས་རྔུབ་ཉིད་ཀྱིས་ལོག་པ་ལས། ཟས་སྐོམ་གང་ལགས་དེ་ནི་ངོ་མཚར་ཆེ། གསུངས་སོ། ད་ང་ཏང་ཉི་མ་གཅིག་གཅིག་ཙོགས་ཤིག་ཡིན་ན་ཡང་ཚེ་འཚོ་ཅེས་ལ་མ་དཀགས་པོ། སྤྱིར་བཏང་ནི་ཁོ་རང་དེ་ནི་ང་ཏང་ཅི་ལོ་སྐར་མ་རབ་རིབ་མར་མེ་དང་སྒྱུ་མར་ཟག་པ་ཆུ་བུར་དང་རྨི་ལམ་གློག་དང་སྤྲིན་ལྟ་བུ་འདུ་བྱེད་ཆོས་རྣམས་འདི་ལྟར་གདའ། གསུངས་ཏེ་ཡོད་མཁན་ནང་བཞིན་ནི་ད་འདུ་བྱེད་སི་ཆོས་ཚང་མ་དེ་ཟུག་གི་མི་རྟག་པའི་རང་བཞིན་ཅན་ཅིག་གྱུར་ཏེ་ཡོད་དེ་ནོག། འགྱུར་བྱ་ཆེན་ཆེན་རང་བཞིན་ཅན་ཅིག་ཡོད་དེ་ནོག། དེ་ན་ན་ང་ཏང་མི་ཚེ་བོ་ཁྱེད་ད་ན་མ་ནི་གནོད་པ་མང་པོ་ཡོད་མཁན། མ་ནི་བཀྲ་མི་ཤིས་པ་མང་པོ་ཡོང་མཁན། གེགས་བར་ཆད་མང་པོ་ཡོང་འདུག་མཁན་ནི་མི་ཚེ་ཅིག། འོ་དེ་ནི་ང་ཏང་ཀ་བོ་ཆུ་ཡི་ཆུ་བུར་ནང་བཞིན་ནི་ང་ཏང་མི་རྟག་པ། ཆུ་ཡི་ནང་ཁོ་ལྦུ་བ་སླེབས་ན་དེ་བོ་དུས་ཐུང་ཅིག་ཁ་མ་ནི་མེད་མཁན་སོང་དང་། འོ་ན་ཙོགས་ང་ཏང་ཆུ་ཡི་ཁ་འཇིག་རྟེན་ནི་ཁ་སྐྱེས་པའི་སྟེང་ནས་དུས་ཐུང་ཅིག་ནང་ཁོ་ཤི་ཆ་ཅེས། འོ་དེ་ནི་ང་ཏང་ཁ་ཅིག་ནི་ཁྱེད་ད་ན་དབུགས་པོ་ཁྱེད་ད་ན་ཕི་ལོག་ག་བཏང་སྟེ་ནང་འོག་ལ་ལེན་ཅེས་མ་ཆ་གྲོངས་ཆ་མཁན། ཁ་ཅིག་ནི་དབུགས་ནང་འོག་ལ་ལེན་ཏེ་ཕི་ལོག་ག་བཏང་ཅེས་མ་ཆ་གྲོངས་ཆ་མཁན་དེ་ཟུག་ཡོང་ང་ནོག། སོང་པ་སང་ད་ང་ཏང་བདེན་པའི་ནམ་ཤི་ཆེན་ཟེར་མཁན་པོ་རྒྱུས་མེད་པ། དེ་རིང་ཕི་ལོག་ག་དབུགས་བཏང་སྟེ་ནང་འོག་ལ་ལེན་ནས་བར་ལའང་ཤི་ཆེ་ན། ནང་འོག་ལ་དབུགས་ལེན་ཏེ་ཕི་ལོག་ག་བཏང་ང་བར་བའི་ནང་ཤི་ཆེ་ན། ཡ་ཅི་རྒྱུ་ཟན་འཐུང་ནི་ཤི་ན། སྤེ་ར་བཏང་བཏང་ནི་ཤི་ན། གཉིད་བཏང་སྟེ་ཤི་ན་ཅི་རྒྱུ་ཟེར་ཏེ་འོ་ད་དེ་ཟུག་གི་ང་ཏང་ཐུགས་བསམ་འཁོར་དགོས་ཤེས་ཁག་ཆེན་མོ་ཡིན་ཀྱག། དེ་ནས་སྔན་མ་སྔན་མ་བཀའ་གདམས་པའི་ཉམས་ལེན་བྱས་ནས་བླ་མ་འུན་ཕི་ལོག་དེ་ནས་ག་ཟུག་ང་ཏང་ཕི་ཏོག་ག་གཟིམས་ས་ན་མཉམ་པོ་དེ་ནས་རང་ཡང་འདོན་ཁྱོག་ནང་དེ་ཚང་མ་ཁ་བུབ་པ་སལ་ཏེ་དེ་ནས་གཟིམས་ས་ནོག་ཞུ་རུ་བ། ཅི་ཡ་ཞུ་ན་ཐོ་རེ་སྔ་ཏོག་ཨི་ཀོ་རེ་བོ་གང་ཆེ་ཆེ་ན་མི་ཆ་ཅང་རྒྱུས་མེད་ཀྱག་བསམ་མཁན་ནས་ཐུགས་བསམ་ནང་འཁོར་ཏེ་གཟིམས་ས་ཀྱག། སོང་པ་སང་འོ་དེ་ཚོ་བ་དང་མི་རྟག་པའི་འདུ་ཤེས་ཟེར་མཁན་པོ་འདུ་ཤེས་ཚང་མའི་ནང་ནས་རྒྱལ་ཤོས། བསམ་བློ་ཚང་མའི་ནང་ནས་རྒྱལ་ཤོས་པོ་ཡིན་པ་སང་ང་ཏང་བཤགས་པ་ཕུལ་ཅེས་བྱས་ནས་ད་ཕུལ་ཡིན་བསམ་པའི་མ་ནས་ཡེ་ལོ་ཅོན་འདུག་སེ། ཕུལ་ཡིན་ཕུལ་ཡིན་བསམ་ཡིན་བསམ་ཡིན་འདུག་སེ། དེ་ནས་ང་ཏང་བྱེད་དགོས་བྱེད་དགོས་བསམ་ནས་20་ཐལ་གསུངས་སོ་མཁན་ད། འོ་དེ་ནས་མ་བྱེད་མ་བྱེད་པ་ན་20་དང་མི་ཚེ་རྣམ་ཐར། དེ་ནས་ག་ཟུག་ང་ཏང་ལོ་20་20་ནས་བུད་དེ་ཡོང་མཁན་ནས་དེ་ནས་མི་ཚེ་འོང་ཁྱེད་དང་སྟོང་པ་བྱས་ནས་རྣམ་ཐར་ཅིག་འགྱུར་སོང་ཟེར་མཁན་ཚོ་བ། ད་ང་ཏང་བུ་ཆ་ཆེ་ཅན་ཐོ་རེ་ཅོན་ཟེར་མཁན་མེན་པ། བསམ་བློ་ཁོ་རང་མགོ་མ་འཁོར་ཙ་ན་དེ་ན་མ་ལ་དེ་ནས་ཆོས་པའང་འགོ་འཛུགས་བཅོ་དགོས་ཤེས་མང་ཁག་ཆེན་མོ་ཡིན་ཀྱག། འོ་དེ་སོང་པ་སང་འགོ་འཛུགས་མ་བཅོ་བོར་བཏང་ན་དུས་ཡོལ་ལེན་ཆ་ཆེ་ནོག། དུས་བུད་དེན་ཆ་ཆེ་ནོག། དེ་སོང་པ་ད་འགོ་འཛུགས་བཅོ་ཤེས་སི་ཕི་ཡ་མགོ་མ་མགོ་མ་མི་རྟག་པའི་འདུ་ཤེས་པོ་སྐྱེ་དགོས་ཤེས་ཁག་ཆེན་མོ། དེ་བོ་སྐྱེས་པའི་སྟེང་ནས་དེ་ནས་ང་ཏང་རང་ཡང་བསགས་ཏེ་ཡོད་མཁན་ནི་སྡིག་པ་ཙམ་ཞིག་ཡོད་མཁན་པོ་ཚང་མ་ ཡིད་དུ་ཅོས་སེ་ཏེ་ནེ་སྐྱབས་ཡུལ་དཀོན་མཆོག་གསུམ་ལ་གསལ་བཏབ་སྟེ་ཏེ་ནེ་ང་དང་ཏེ་བོ་ལ་བཤགས་པ་ཕུལ་ཏེ་ནང་ཕྱིན་ཆད་ཡོང་ཆ་ཅན་ནི་དུས་སི་ཁ་ངེ་ཡང་ནི་མི་ཅོ་བསམ་ཁན་ནི་སྡོམ་སེམས་ན་མཉམ་དུ་བཤགས་པ་ཕུལ་དགོས་ས་ནོག་གསུང་བ་མཛད་ཁན་ནི། ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།